ሰላምትና ትብጽሓኩም ትረይ መቅርብ እንደገኩም በርናምጅና ታብዑ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንዳትለይኩ ኣኽባር ኣቀድም ግልኩም ወክማል ሙቴ ሳልፍ ለዓባይ ኣርእሱ። ፊራሮ ፍዲት ያብሶ ለኸስስ መዳላይ ገብእ ሀላ። ዐቦት ተዕሊም ለኸስስ ተእሂል ተህየባ። ስካን እዳረት ደዋይሕ በያን ወምዖ ኬዋ ወደው። ስዑድያ ፈርያት ብትሮል ክምሰል ትወቅሉ ተአክድ። ቻይና ወሩስያ ዕላቀተን ለአደቅባ። እብ ህጁም ጣሊባን 48 ሰብ ደሓን ቀተለው። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። እት አቅሊም ግብለት በሐር ቀያሕ ለመጽእ ወርሕ ኖቬምበር ወዲሴምበር እብ ደረጀት ወጠን ለገብእ ፊራሮ ፍዲት ሕማም ያብሶ እግል ልሰርገል ወራት ወመስኡልየት አፍራዐት ሕኩመት ወመጅተማዕ እግል ወድሖት ለአመመ ህድግ እት ዮም 16 ወ17 ሴፕተምበር እት ዐሰብ ገአ። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ ማንታይ እተ አስመዐያ ከሊመት፣ እት ሐልፈ ስኒን እት ፍዲት ተጃርብ ወበቃዐት ርኩብ ሰበት ሀላ፣ ኩሉ ለአርዛቅ እታ ፊራሮ ክምሰል ሻርክ ሸርሐ። ሕማም ያብሶ ትረአ ለልትዓዴ ሕማም ቄትላይ ክምሰልቱ ለሐበረ እት ውዛረት ዓፍየት መስኡል ወጠንያይ በርናምጅ ፍዲት አሰይድ ቴድሮስ ይሕደጎ፣ ሀደፍ ለፊራሮ እግል አስረተውቱ ክምሰልቱ፣ ምን 1 እስክ 30 ሰነት እግላ ለዐማሮም አጀኒት ወሸባባት ፍዲት ያብሶ፣ ምን 6 እስክ 59 ወርሕ ለዐማሮም ህዬ ቪታሚን ኤ ክምሰል ለትህየቦ ወደሐ። ወኪል ፈርዕ ውዛረት ዓፍየት እተ አቅሊም አሰይድ መሐመድ ናጉስ እብ ተረቱ፣ ውዛረት ዓፍየት ምስል ሰብ ሽርከት እበ ትወድዮ ተውዕያት ወመሓደራት፣ ፈም ሸዐብ ልትወቀል ሰበት ሀላ ለፍዲት እብ ዐውተ እግል ትትመም ሰእየቱ ሸርሐ። መሽተርከት እት በርናምጅ ሽቁል ወአትመቃርሖት አርዛቅ እንደ ሀድገው፣ እት ክል ሙዴርየት እዳረት ደዋይሕ ወድገ እግል ለህለ ለቡ መራክዝ ሐቆ ለረአው፣ እግላ ፊራሮ ምን ዮም 15 እስክ 30 ኖቬምበር ለለአትሐዘ መዳላይ እግል ልግባእ ትፋሀመው። እተ ህድግ ሰብ ምህነት ዓፍየት፣ ሙዲሪን ሙዴርያት፣ መስኡሊን አፍራዐት ወዛራት ወመሓብር ሽሩካም ዐለው። እት ዐተክሌዛን ዐቦት መዳርስ እግል ልትአከድ ለሰደ እብ መዓወነት አፍራዐት ውዛረት ተዕሊም ወመሕበር ሙደርሲን አቅሊም ዐንሰባ ለትነዘመ ተእሂል፣ ሙዲሪን፣ መስኡሊን መዳርስ፣ ሙሽርፊን፣ ሙደርሲን ወለጃን ዋልዴን እግሎም ተህየበ። ለእት ዮም 14 ወ15 ሰፕቴምበር ተህየበ ተእሂል፣ አህምየት አዳለዮት ስታት፣ አደቀቦት እዳራት መዳርስ ክምሰልሁመ መባድእ ወደስቱር መሕበር ለረከዛ ቱ። ርኢስ መሕበር ሙደርሲን ኤረትርያ መምህር ስምኦን መሓሪ እተ አስመዐ ከሊመት፣ ዐቦት ተዕሊም እብ መሰባል ሙደርሲን፣ ዋልዴን፣ እዳረት ወሰብ ሽርከት ክም ልትአከድ፣ ናይ ሕበር ስታት ሽቅል ወመታብዖት ህዬ ትልም ምህም ክምሰል ቱ ሸርሐ። መስኡል መክተብ ተዕሊም እት ሙዴርየት ዐተክሌዛን መምህር አደም በሺር እብ ተረቱ፣ ኩሉ መዳርስ ምስል ሰብ ሽርከት እብ መትዓዋን ስታታተን እግል ለአዳልያ ትዋሰ። መቅደረት ሙደርሲን እግል ወቀሎት ልትሀየብ ለጸንሐ ተእሂል ተረት ክምሰል ዐለት እግሉ ለሐበረ መስኡል መሕበር ሙደርሲን ፈርዕ አቅሊም ዐንሰበ መምህር ክብሮም ገብረዝጊ፣ ተእሂል ለነስአው እት መሻረከት ናይላ ልትነዘም ተእሂላት ወፈዓልየት ናይላ ልሰተት በራምጃት ፈዛዐቶም እግል ለአዚዶ አትፋቀደ። ስካን እዳራት ደዋይሕ በያን ወምዖ ክምሰልሁመ ሸቃለ ሕኩመት ወአንፋር ቅዋት ድፋዕ እብ ወሓይዝ እት ሐረከት መካይን መታክል ጋብእ ለዐለ እት ከጥ አፍዐበት ናቅፋ 35 ኪሎ ሜተር ገበይ ረድምየት እብ ኬዋ አስነው። ለሰብ ፊራሮ እግል ኤሪና እት ሀበዋ ሐብሬ ለእማወነት ሸዐብ ለገአ ካድም ወስዖት አጥፍሖት ወብዕድ ክምሰል ሸምል እንደ አፍሀመው፣ ለኬዋ እት አምዕላይት መናበረቶም ተረት ዛይደት ክምሰል ቡመ ሸርሐው። እቶም እት ደንጎባ ለጽርግያ እብ ትሉሉይ አትሳናይ ምንማ ገብእ እግሉ፣ እብ መሻቂ ሕሉል ዳይም እግል ለአምጽእ ሰበት ኢቀድር፣ ለትከስስ ሳጀት መትሐሳር እግል ትሂደ እግሉ ትፋነው። እት መርከዝ ዓፍየት ግላስ ረኩቡ ለህለው ክዳማት ወለገብእ ሀላ ተውዕያት እት መንገፎ እም ወጅና ወዳፍዖት ሕማማት ፍገሪት ክምሰል ቡ መትነፈዐት ሸርሐው። መስኡል ለመርከዝ ሴድያይ ነርስ ዮናስ ሀብተማርያም እብ ተረቱ፣ እት ሐልፈ ሰማን ወርሕ 51 ዐመሲ እታ መርከዝ ክምሰል ትፈረጀ፣ ዝያድ 4000 መዋጥን ህዬ እት ለአትቀባብሎ ክዳማት ክምሰል ረክበው ሐበረ። እት ክዳማት ፍድኢት ራቀቦት ሕማም መላርየት ወመዓያ ለአሳሱ ነዳፈት ድዋር እብ ወካይል ዓፍየት ደገጊት ወሰብ ምህነት ዓፍየት ልሰርገል ለህላ በራምጃት ለልትሐመድ ክምሰልቱ፣ ኢመትከምካም ደገጊት ላኪን መጅተማዕ እግል ልትሐሰር እበ አትፋቀደ። መርከዝ ዓፍየት ግላስ እብ ሸዐብ ለትበነ ዐመሲ ወሐራሳት ለለዓርፋ ቱ፣ ዘመናይ መብና፣ ክዳማት ላቦራቶሪ፣ ቁረፍ ሐማይም፣ ቁረፍ ፍሑሳት፣ አድውየት ለልትሐፈዝ እተ አካን ወብዕድ ቁረፍ ሀላ። ምን መዲነት ሐጋት እንክር ምፍጋር ጸሓይ 9 ኪሎ ሜትር ራይም ለልትረከብ መርከዝ ዓፍየት ግላስ፣ እግለ እዳራት ደዋይሕ ግላስ፣ እንጭናቅ ወኢዳምር ክምሰልሁመ ምን ገሌ ክፋል ሐጋት እግል ለመጽኦ ሐድ 13,000 መዋጥን ክድመት ለህይብ። እት ሙዴርየት ፎርቶ ሳዋ እት ሒን ከረም ልትረኤ ለልትዓደ ሕማማት እብ ዓመት ሕማም መላርየት ህይ እብ ፍንቱይ እግል ራቀቦት ዋስዕ ወራታት ዳፍዖት ሰርገለ። ነፈር ዳፍዖት ነዳፈት ድዋር እታ ሙዴርየት ሻብ የማነ ተወልደ ዲብ ሀበየ ሐብሬ፣ ሸዐብ ነዳፈት ድዋሩ እንደ አድመነ ዓፍየቱ እግል ለሓፍዝ እት ዳፍዖት ለረከዘ ወራታት ልሰርገል ክምሰል ጸንሐ፣ ክም ፍገሪት ህይ ዛሂረት ሕማም መላርየት ክምሰል ነቅሰት ሐበረ። እቱ እንደ አትለ፣ ሸዐብ አብሳር ዳፍዖት እግል ለአደቅብ ወሐናኒት ለትትፋረ እት ሕፈር እግል ዳፈኖት ለአንበታ በርናምጅ ዝያድ እግል ልትከደም እግሉ ትወሰ። ሐይሳም መተቅብለትና ሐቆላ መትዓደይት ህይ አኽባር ካርጅ። እት ዮም 14 ሰብተምበር እባ ጀረ ህጁም ዕንቁፍ ለዐላ ፈርያት ብትሮል ስዑድያ አትሳናይ ክምሰል ገአቱ፣ ወዚር ጣቀት ስዑድያ አሚር ዐብደልዐዚዝ ቢን ሰልማን እት ዮም 18 ሰብተምበር አትአመረ። ቅያስ ፈርያት ብትሮል እት ደንጎባ ናይ እሊ ወርሕ እት 11 ሚልዮን እት አምዕል፣ እት ደንጎባ ወርሕ ኖቬምበር ህይ እት 12 ሚልዮን በርሚል ዲብ አምዕል እግል ሊዚድ መስኢት ክምሰል ገብእ ቱ፣ አሚር ዐብደልዐዚዝ እት ሀበየ ሸርሕ ጽሑፍ ሐበረ። ስዑድያ ደማን ለቡ ጠለባት ብትሮል እት እድንያይ ዐዳጋ እግል ተአክድ ክምሰል ትሸቄ ለአከደ አሚር ዐብደልዐዚዝ፣ ህጁማት እግል ዳፍዖትመ ምስዳር ክምሰል ነስእ ወደሐ። እግለ ህጁም ሑሲን የመን መስኡልየት ታመት ለረፍዐው ቱ፣ እብ ጥያራት ሙሰየር ለጀረ ህጁም ርኢስ ትራምፕ እብ ኢራን ክምሰል ጀራቱ ሸክ ለሀላ። እበ ህጁም ቅያስ ፈርያት ብትሮል ስዑድያ እብ ሰር ሚልዮን ምን ነቅሳ፣ ዐውል ብትሮል እት እድንያይ ዐዳጋ ወሱክ ክምሰል አስመና ልትአመር። ቻይና ወሩስያ እት ኩሉ መጃላት ዕላቃተን እግል ለአደቅባ ትፋሀመያ። ለእትፋቅ ርኢስ ውዘራእ ቻይና ሊ ኬኪያንግ እት ዮም 18 ሴፕተምበር ምስል ሰብ መዝ ሩስያ እት መዲነት ፒተርስበርግ እተ አውደዩ ህድግ ቱ። እብ አሳስ ለእትፋቅ ክልኢተን ለዐዶታት እት ፍንጌሄን ለሀላ ናይ ሐድ 100 ቢልዮን ዶላር ተባድል ተጃረት እብ ዕጹፋት እግል ለአዚዳሁ በርናምጅ ክምሰል በን ተአመረ። እምበል እለ ለድወል እት ሐርስ፣ ስናዐት፣ ማልየት ወብዕድ መጃላት ለዐለ እግለን ተዓውን እግል ለአደቅባ ክምሰልቱ እተ ህድግ ሐበረያ። እብ ለትፈናታ መጃላት ምስል አሜሪካ ለልትመቃርሐ ቻይና ወሩስያ ሸራከተን እት ዘይድ መጽእ ክምሰል ዐላ ተቃሪር ለአፍህም። እት ዮም 17 ሴፕተምበር ርኢስ አፍጋኒስታን አሽረፍ ቀኒ እት መዲነት ካቡል ተውዕያት ሕርያን ረአሰት እንደ ወደ እባ ለጀረ ህጁም ቅንብለት ዝያድ 48 ሰብ ደሐን ትቀተለው ወብዝሓም ብዕዳም ክምሰል ተሓከረው ትሸርሐ። ሐሽም ሙሰላሕ ጣሊባን ታመት መስኡልየት ናይለ ህጁም እንደ ጾራ፣ ድድ ሕርያን ረአሰት ለወድዩ ህጁማት እግል ለአዚዱ ክምሰልቱ እቱ እሙር ሀላ። እበ ህጁም ዝያድ እደ ለገአት እቶም ሕኩራም ሰበት ሀለውመ፣ ዕልብ አረይ ሞት እግል ሊዚድ ክምሰል ቀድር ሰብ መዝ አምን አፍጋኒስታን ወግም ሃይባም ህለው። ሐሽም ሙሰላሕ ጣሊባን ለሕርያን ረአሰት እብ ድወል ምውዳቅ ጸሓይ ለትትዋሌ ሕኩመት እግል አሰሶት ለአመማ ክምሰልቱ ዲብ ሸርሕ ጻንሕ ቱ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለህለ በራምጃትና ነሐድገኩም።